କାହିଁ ଚପ ହଁ ଏଇଟା କର ତ କଳ ନା କ'ଣ କାହିଁ ତା ଉପରେ ଚଢ଼ି ଯାଉନୁ ବେ ଛାଡ଼ବେ ତାକୁ କହିଲା 300 ଥର ଉଠ ବସ କାହିଁକି ବେ 300 ଥର ଉଠ ବସ ବେ ଛାଡ଼ ଖାଇ ଛେଳି ବେ କାହାକୁ କ'ଣ କହୁ ଜାଣିପାରୁଛୁ ତ ଉଠ ବସ ହବୁ କ'ଣ ଜାଣିଛୁ ନା ଏ ଫଟୋଟା ନେଇକି ଥାନାରେ ଦେଖିବି ଫେସବୁକ୍ରେ ଛାଡ଼ିଦେବି ତ ଆଉ ଡ୍ରେସ୍ରେ ଥାଇ ପୋଲିସ ପବ୍ଲିକ ପ୍ଲେସ୍ରେ ଗୋଟେ ଅବଳା ଦୁର୍ବଳ ଯୁବତୀକୁ ବଳାତ୍କାର ଉଦ୍ୟମ କରୁଥିଲା ବୋଲି ମୁଁ ଥାନାରେ ଏଫ୍ଆଇଆର୍ ଦେବି ତୋ ଚାକିରି ଯିବ ଭାଇ ମୋ ଚାକିରି ପଳେଇବ ଯାହା ହେଇଯାଇଛି ତାକୁ ଗୋଟେ ସମାଧାନ କରିଦିଅ ଯଦି ତୋ ଚାକିରି ବଞ୍ଚାଇବାକୁ ଚାହୁଁଛୁ ତାହେଲେ ଆମ ଭଳି ରୋମାଣ୍ଟିକ ଯୋଡ଼ିମାନଙ୍କୁ ଜମା ଡିଷ୍ଟର୍ବ କରନା ଏଠୁ ପଳା ତାହେଲେ ମୋର ଆଉ କିଛି କହିବାର ନାହିଁ ଆଉ କହିବୁ ନା ନା ମୁଁ ଚାଲ ଯା କ'ଣ ହେଲା ଦେଖୁଛି ତ କେତେ ବଡ଼ ମାଲଟାକୁ ସାଙ୍ଗରେ ଧରିକି ବୁଲୁଛି ନା ମାଲ ବଢ଼ିଆ ମାଲ ବଢ଼ିଆ ତୁ କେମିତି ଜାଣିବୁ ମୁଁ ଯେଉଁ 10 ମିନିଟ୍ ଧରିଲି ଧରିକି ଜାଣିଛି ମୁଁ ଜାଣିପାରୁଛି ଭଲ କି ଖରାପ ଯେତିକି ଧରିଲୁ ଧରିଲୁ ଦେଲୁ 500 କିଏ ବେ ତୁ ବେ ମୁଁ ପୋଲିସ ବାଲା ସମ୍ବନ୍ଧରୁ ନିଏ କାହାକୁ ଦିଏନି ମୁଁ ବି ଟୁରିଷ୍ଟ ଗାଇଡ 20 ବର୍ଷ ହେଲା ନଉଛି କାହାକୁ ଦେଇ ଦେ ମାଲ ଛାଡ଼ ମୁଁ ଦେବିନି ଦେବୁନି ନା ତ ହଁ ଠିକ ଅଛି ମୁଁ ବି ଥାନାକୁ ଚାଲିଛି ସେ ମାଙ୍ଗା ମିଆ ଟ୍ରକ୍ରେ ଗୋରୁ ନଉଥିଲା ସେଟା 3 ମାଣରେ ଧରା ପଡ଼ିଥିଲା ଇଏ ଛଡ଼େଇ ନେଇ ଯାଉଛି କ'ଣ ଚଢ଼େଇ ନେବେ ପରା ଏଇଟା ସ୍ମାର୍ଟ ସିଟି ପରା ଆଚ୍ଛା ତୁ ତ ଏସ୍ପିଙ୍କ ଭାଇ ନୁହଁ ଆଉ ତୁ ତ ଏସ୍ପିଙ୍କ ବଡ଼ ବାପା ଜଲ୍ଦି ଏଠୁ ପଳା ହଁ ହଁ ମୁଁ ପଳେଇଲି ଆଉ ଥରେ ବାଡ଼ଉନୁ ଆଉ 2000 ଦେବୁ ହେମା 500 ଟଙ୍କା ମିଳିଗଲା ଚାଲ ଚିକେନ ବିରିୟାନୀ ଖାଇବା ଅଡା କାମକୁ ପୁରା କରିବା ଦେଖ ହେମା ସେଦିନ କେଦାର ଗୌରୀ ମନ୍ଦିରରେ ତୁମେ ଛନ୍ଦ ବନ୍ଧ ସବୁ ଶିଖିଲ କିନ୍ତୁ ତମେ ଯଦି ଆଉ ଗୋଟେ ଜିନିଷ ନ ଶିଖିବ ତାହେଲେ ତମ ରିସର୍ଚ୍ଚ ଅଧା ରହିବ ଆଉ ଗୋଟେ ଜିନିଷ କ'ଣ ସେଇଟା ହଉଛି ଓଡ଼ିଶୀ ସଙ୍ଗୀତ ଠିକ ଅଛି ମୁଁ ଗାଉଛି ତମେ ମୋ ସହିତ ତାଳ ଦେଇକି ଗାଇବ ସେଦିନ ଚାଲିନି ରାତିରେ ସେଦିନ ଆରେ କିଏ ତମେ ପ୍ରିୟ ଆସିଲ ହେ କୁହ କ'ଣ ମୋ ଝିଅକୁ ଶିଖଉଛ ଇଏ ଓଡ଼ିଶୀ ସଙ୍ଗୀତ ସେଦିନ ଚାନ୍ଦିନୀ ରାତିରେ ହାତ ମାରିଦେଲୁ ଏଟା ଓଡ଼ିଶୀ ସଙ୍ଗୀତ ନା ଏଟା ରିମିକ୍ସ ଓଡ଼ିଶୀ କେରଳରେ ଚାଲିଛି ଓ ବହୁତ କେରଳୀ ଖେଚା ମାଇଲେଣି ବୁଝିଲ ବହୁତ କେରଳୀ ଖେଚା ମାଇଲେଣି ଇଏ ଓଡ଼ିଶୀ ସଙ୍ଗୀତ ତୁ ରିସର୍ଚ୍ଚ କରୁଛୁ ଇଏ ଓଡ଼ିଶୀ ସଙ୍ଗୀତ ସେଦିନ ଚାନ୍ଦିନୀ ରାତିରେ ଖେଳିଛି ମୋଟେ ଶିଖଉଛନ୍ତି ସେଦିନ ଶାଢ଼ିନୀ ରାତିରେ ଇଏ ଓଡ଼ିଶୀ ସଙ୍ଗୀତ ତୁ ଧ୍ୟାନ ଦେଇକି ଶିଖୁଛୁ ଆଉ ହଁ ମା ଲୋ ମା ବାନ୍ତି କରୁଛୁ କାହିଁକି ଏଇଟା ଶୁଖିଲା ବାନ୍ତି ଶୁଖିଲା ବାନ୍ତି ହେମା ପ୍ଲିଜ୍ କମ୍ ମୋ ପାଖକୁ ଟିକେ ଆସିବ ଆସ କ'ଣ ଝିଅକୁ ବୁଝାଉଛ ଫୁସ୍ଫୁସି କହୁଛ ମୋ ଝିଅ ବାନ୍ତି କରୁଛି କାହିଁକି ନାଇଁ ମୁଁ କହୁଥିଲି ଛତିଶଗଡ଼ ପାଣି ଛାଡ଼ିଦେଲା ଛତିଶଗଡ଼ ପାଣି ଛାଡ଼ିଦେଲା ମହାନଦୀରେ ବନ୍ୟା ହେଲା ଟ୍ରିବ୍ୟୁନାଲ ଗଠନ ହେଲା ଆମେ ଦୋଷ ଦେବା କାହାର ଦୋଷ କାହାର ମହାନଦୀରେ ଦୋଷ ନା ଛତିଶଗଡ଼ର ଦୋଷ ଦୋଷ କାହାର ଠିକ୍ ସେମିତି ଏ କେସ୍ରେ ତାଙ୍କର କିଛି ଦୋଷ ନାହିଁ କି ମୋର କିଛି ଦୋଷ ନାହିଁ ସବୁ ଦୋଷ ହେଉଛି ମନ୍ଦିରର ମନ୍ଦିରର କ'ଣ ମୁଁ ତମକୁ ପଚାରୁଛି ମୋ ଝିଅ ବାନ୍ତି କରୁଛି ତମେ କ'ଣ ମତେ କହୁଛ କ'ଣ ଟ୍ରିବ୍ୟୁନାଲ ଗଠନ ହେଲା ଛତିଶଗଡ଼ ପାଣି ଛାଡ଼ିଦେଲା ମୋ ଝିଅ ବାନ୍ତି କରୁଛି 8 ଦିନ ହେଲା ଖାଉନି ପିଉନି ତା ଆଖି ସବୁ ଭିତରକୁ ଭିତରକୁ ପଚିଗଲାଣି ନାଇଁ ସେ ଜିନିଷ ପରା ସେଇଆ କ'ଣ ଜିନିଷ ସେଇଆ ମାନେ କିଛି ଭିତରକୁ ପଶିଲେ କିଛି ବାହାରକୁ ବାହାରିବ ମାନେ ଏଇଟା ପରା ସାଇନ୍ସ ପାଠ କହୁଛି କ'ଣ ମୋତେ ବୁଝାଉଛ ସାଇନ୍ସ ପାଠ ମନ୍ଦିର ଦୋଷ ମୋ ଝିଅ ବାନ୍ତି କରୁଛି ମୋତେ ବୁଝାଉଛ କ'ଣ ନା ସାଇନ୍ସ ଦୋଷ କଥାଟାକୁ ନ ଶୁଣିକି ଖାଲି ଆପଣ ଆଡ଼ୁ ଛାଡ଼ୁ କହୁଛୁ କଥାଟା ଶୁଣ କ'ଣ ହେଇଛି କହିଲେ କ'ଣ ସେଦିନ ହେମା ମୋ ସାଙ୍ଗରେ କେଦାର ଗୌରୀ ମନ୍ଦିର ବୁଲିବାକୁ ଯାଇଥିଲେ ନିରୋଳା ଖରାବେଳ ମୁଁ ତାଙ୍କୁ କେଦାର ଗୌରୀଙ୍କ ଲଭ୍ ଷ୍ଟୋରି କହୁଥାଏ
ठीक एतिक बेले हेमा थरिबाकु लागिला मु पचली हेमा काई की थरु जो कोन हिच तापर से उलटी मते कहिला केडारो तमे कोन मोटे चिनी पाडुनो मु तमडो से पुरुना पियोटमा गौडी चिनी पाडुनो तार यही कथा सुनी जी मोर भितरु थरिबा आरंभ होला उलटी सिए मते पचला केडारो ओजानुत्रे मो पाटी बाहरी पडला गौरी केडारो ओ तापर कोन हला नहीं तापर आरंभ होला ठिया पला तापर तो बांती हला अयो शेषर तमे मोरी गाड़ियार जाल पकेलो मोला पोखरी देखेलो जाल देलो मु त खेपे पकी बांती कि पुरा अभद्र लोक क्यों रुआ हां भद्रा मिले कथावार्ता करू मु एटू चली गेले आपन को जीव बदनाम हो आपन को जीव बदनाम मिले आपन बदनाम हेबे शेषर मते दोष देकी कहबे मु बदनाम हेली तोरी पाई तोरे स्वाटी तुबा बदनाम कर चालुणु मो कथा मान कोन निया लगा बाण को अंटी रे पुरेई की रखुंदुनी अंटी पुड़ी जीवो शीघ्र दांड को फिंग दिन निया लगा बाण को दांड को फिंग देबी ना ना तापरे बालते पानी ढाल देबी फुसुरी जीवो ये वाटर बम पानी रे भी ढो करी फाटे ए सळा तो सळा मर्डर करबी सळा बाबा तोमे जडी खेसिंग के मर्डर करबो तांको सब को मु कांडरे बॉय बॉय बड दांड को चली जीबी बस ए भगवान आउ जे पछाड़ीबो मु कहबी कोन बडना मेली मो वापा भाई वापा भाई काई चोप हैं एटा करत कळो ना कळो काई तापरे चढ़ी जाऊनु बे छाड़ बे ताको कोला 300 थर उठ बसो काई बे 300 थर उठ बसो बे छाड़ खाई छेली बे काब कोन को जानी परछु तो उठ बस हब्बू कोन जानिछु ना ये फोटोटा नै कि थाना रे देखिबी फेसबुक रे छाड़ देबी तो ड्रेस रे थाई पुलिस पब्लिक प्लेस रे गुडा ओपळा दुर्पळा युवती को बलात्कार उद्यम करतुला बोली मु थाना रे फायर देबी हे तो चाकरी जीव भाई भाई मो चाकरी पळेबो जा हे जेजी ताकुटा समाधान कर दियो कोन जदी तो चाकरी बचेबा को चाहू ताले आमो भली रोमांटिक जोड़ी मान को जमा डिस्टर्ब करना है टुपड़ा ताले मोर आ कुछ कहबार नहीं आउ कहिबू ना ना मु चल जा ओ हम कोन हला देखुछ तो केते गोड़ माल डगु सांगरे धरी भूल छी ना माल बढ़िया माल बढ़िया तू किमिति जानु मु जो 10 मिनट धैली धरी की जानी मु जानि पर छी भलो की खराब जति की धैलु देलु 500 के बे तू बे मु पुलिस वाला संबंध नो निए का को दिएनी मु भी टूरिस्ट गाइड 20 वर्ष वाला नौ जी का को देई दे माल छ मु देबी नहीं दबु नहीं ना ना तो ना हां ठीक है जी मु भी थाना को चल ए भाई तू टोका हाथ रे पड़िनु जा है जे ताउ ना बिना सको से मांगा मे ट्रक रे गुरु नउथला सला तीन मारे धरा पड़थला इरे ये छोड़े नहीं जाउ छी कोनो ए छोड़े ही नेबे परा एडा स्मार्ट सिटी परा अच्छा तू तो एसपी का भाई नो हो तू तो एसपी का बड़ बापा जल्दी एठू पड़ा हां हां मु पड़ैली ए आउ थोड़े बाड़ूनु आउ 2000 दबु हेमा या 500 टका मिलियाला चलो चिकन बिरयानी खाइवा ओढा काम को पूरा करिवा।